ବାଣ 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 କୋଉଟା କୋଉଟା ବଡ ବାଣଟା ଏଇଟା ଏଇଟା ତମକୁ ଆସିବ 1500। এই দেখুন সাইজ দেখুন মোটা দেখুন দেখুন বাণটা এক নম্বর ভিড়া বাণ আমার হ্যাঁ সেইটা সেইটা দেখো এইটা তাଠୁ আরো জোরে ফুটিବ সেটা সিনা উচ্চতাରେ ଛୋଟ ଇଏ ଭାରି ଜିନିଷ ଦେଖ ଦେଖ ଜିନିଷ ଦେଖ ଏକ ନମ୍ବର ଜିନିଷ ତମେ କଣ ଦେଖୁଛ ଦଣ୍ଡ ବାଣ ତମେ ନବ ନା ଟେଷ୍ଟ କର ଟିକେ ଚାଲି ଏଇ ଦିଦି ତମ ଇଏ 60 ଟଙ୍କା ଗୋଟା ଇଏ ରାତିରେ ଜଳିବ ଦିନରେ ଲିଭିବ ଏଇରେ କେତେ ଟଙ୍କା କହିଲ ସେଟା 60 ଟଙ୍କା ଆସିବ 60 ଟଙ୍କା 50 ହେଇଯିବ 50 ଏଇଟା ନେଇଯିବ ଆଜ୍ଞା 50 ଏକ ନମ୍ବର ବାଣଟା ସେଟା ଏଇଟା କେତେ ଟଙ୍କା କହୁଛନ୍ତି ନିଅ ନିଅ ଆମ ନିଜ ଲୋକ କିଛି ନାହିଁ ନିଅ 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 ଏଇ ନିଅ ଇଏ ହଉଛି କୁମ୍ପି ଇଏ ଏକ ନମ୍ବର ପୁରା ଦେଖନ୍ତୁ ଜିନିଷଟା କେମିତି ହାତକୁ ମାରନ ଦେଖ ପତ ପତ ଲାଗୁଥିବ ଏକ ନମ୍ବର ଇଏ ହଉଛି ଏଇଟା ହଉଛି 30 ଟଙ୍କା ଆସୁଛି ଏଇଟା ତା ଡବଲ 90 ଟଙ୍କା 3 ଗୁଣା ଆସୁଛି ଏଇଟା ତମେ ଜିନିଷ ଦେଖ ହାତ ମାରି ଦେଖୁନ ବାଗେଇ ଦେଖ ଏ ବାଣ ଦିଅ ଚଳା ନେଇଯିବ ହାତ ମାରି ଚୋର ମୋର ବିଶ୍ୱାସ ନାହିଁ କାହା ବୋଲି ଏ ବର୍ଷ ଯାହା ହଉଛି ତମେ ଦେଖିବ ଏଇ ବଣ ଭିତରେ ମୁଁ କଣ ବେପାର କରୁଛି ରାଜ୍ୟ ସରକାର କେନ୍ଦ୍ର ସରକାର କଣ କଲେଣି ସେ କହିଛନ୍ତି ବାଣ ଟୋଟାଲ ଉପରେ ମନା ଗୋଟେ ଗୋଟେ କୋଟେ ଗଲା ସେ ମାଦୁ ମାଦୁଆ ପିଲା ଦେଖ ପିଲା ଆସୁଛନ୍ତି ସବୁ ବାଣ ପାଇଁ ଦେଖ କର ଅନେକ ନା ନା ଆମେ ସେମିତି କାଇଁ ତମେ କାଇଁ ପାଇଲା ଆମ ନିଜ ପିଲା ନା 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 ଏ ଭାଇ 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 ମୋ ଭାଇ ବନ୍ଦ ଯାଇ ଏ ଭାଇ ନା ନିଅ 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 ଭାଇ ହେଇ ଭାଇ ଭାଇ ଦେଖ ନା ନା ତମ ଦରକାର ଅଛି ଦରକାର ତମ ମାର୍କେଟରେ ଏଇ ରେଟ୍ କେହି ଦେବେନି ମୁଁ କହୁଛି ଭାଇ ବିଶ୍ୱାସ କର ଏଇ ରେଟ୍ କେହି ଦେବେନି ପୁରା ଶସ୍ତା ମ କୋଉଟା ନବ ନିଅ ନିଅ ଯାହା ତାଙ୍କ ଯଦି ପସନ୍ଦ ନଉଛି ତାହେଲେ ଗୋଟେ ଗୋଦାମ ଆମେ ତମ ପଇସା ଦେଇକି ବାଣ ନିଆ କରୁଛୁ ନିଅ ତମ ପଇସା ନିଅ ପଛେ କିନ୍ତୁ ବାଣ ନିଅ ଆଗେ ଆମେ ତମ ପଇସା ଦମୁନୁ ଆମେ ପଇସା ଦମୁ ଦେଖୁନ ଇଏ 50 ଟଙ୍କା ନା କଣ ନା ନା 20 ଟଙ୍କା ନା 50 ଟଙ୍କା ମିଶା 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 ହଉ ନିଅ ନିଅ କଣ ନଉଛୁ କୋଉଟା ବେପାର ଅଛି ନାହିଁ ମତେ କଣ ଏମିତି ମୁଣ୍ଟା ହଲଉଛ କହନେ ସଳା ପଇସା ନାହିଁ ନା କଣ ଦିଦି ଏଟା ହଉଛି ଆମର ଲମ୍ବା ହଉଛି ଏଟା ହଉଛି ପତଳା ହଉଛି ଏଟା ଦେଖୁନ ତମ ସାଇଜ ଦେଖ ମ ଦେଖ ବୁଝି ଆସୁନି କଣ ସେତିକି ଆମେ ରଖିଛୁ 90 ଟଙ୍କା ପୁରା ଦେଖ ବାଣଟା ଏକ ନମ୍ବର ବା ଏକ ନମ୍ବର ଦେଖ ଏଠି ମନକୁ ଆସୁନି ଗୋଦାମ ନେମି ଗୋଦାମରେ ଅଛି ପୁରା ମାଲ ଫୁଲ ଅଛି ମୋ ଗୋଦାମରେ ଗୋଦାମ ଯିବ ଏ ମାଦୁ ସାନୁ ଗୋଦାମ ନେଇ ଯା ଦେଖି ତା ଭଲ ଭଲ ଦେଖେ ପୁରା ଭିତର ଭିତର ପଶିକି ନେଇ ଭିତର ଭିତର ପୁରା ପୁରା ହାଇ করে করে নেই তা করে নেই ଗୋଦାମ ଦେଖିକି ବାଣ ଫଣ କିଏ ନେବେ ପୁରା ଦେଖିକି ପଶା ପୁରା ଗୋଦାମ ରାଜ୍ୟ ସରକାର କେନ୍ଦ୍ର ସରକାର ଯାହା କଲେଣି ବାଣ ବେପାର ଆଉ 12 ବର୍ଷ କରିହବନି ବର୍ଷ ନିଶ୍ଚୟ ତ ବାସ୍ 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 ତମ ଦେଖା ଦେଖା ସେଇଠି ବାଣ କଣ ଛୁଇଁ ଦବ ନା ନା କି କଥା ଗୋଦାମ କାନ୍ତୁ ତାର ଛୁଇଁ ଦମୁନି ଦେଖା ଦେଖା ମାଦୁ ତାକୁ ଭଲ ଭଲ ବାଣ ଦେଖା देखा देखा पूरा खेले दे सब आम निज पिला मो देखा देखो कुंपा देख पूरा बस्ता हमर सब बस्ता देखो ना खाली बस्ता आइছে बाण बस्ता देखो ए बाण देखो बाण हमें खेले दउछ मत देखो एक नंबर एटा देखो छोटो कुंपा तुम डिया से टेस्ट करो बतुरा इतना खा दत गोटे गोटे देख मो का थर के तू कुआड़ा अनै छु मो साला गोदाम रे मादु को रखी मोर पूरा लॉस मत जाने गिरन गोटे गोटे ताम देखा गोटे गोटे देखा देखो कुंपा देखो से एका कुंपा मो से दुकान में जाए ये से मार्केट केवल एठी हमर बाण गोदाम टा टी अधे रही बस्ता संख्या देखो देखो जिनस कोन आस्तो मन को ये 10 टका एटा गोबर नु हम माटी दिया आइती कोन चमी बरतो तमे किछ नै जो बाणो देखो किछ नै तमे 1.5 घंटा 2 घंटा देखो नियो न नियो देखो पैसा न छि एक बार तो पर मोर कास्ट डाउट अरे चोर नि तो कोन मुडरे गछ पथ धरि आइ जम मुसा ये अध घंटा ला सही झिझिटा देखलि एरा नेई पारिबा नै म हाट चला तमे जाटू चला बाण नै के आइतना करे कोदा पक कमार ते कोदा जा सर चला बाण नै के आइतना कडाइ जो अध घंटा है गोदाम आसी घाटी मुटा दे चोर कि पशि तू गोदाम घर चाबी दे बागे चाबी दे पूरा चाबी दे ताला पका पूरा पूरा सील कर गोदाम को नजर कर दुकान कत था गोदाम दे आज दुकान गली सब दुकान के बाण फाण नहीं जुणी शंकर तो बाण नहीं गले शंकर तो बाण नहीं गले सोला बाण नहीं गले शीघ्र बा मादू सोला तते इथता बाहर कर चाकरी मादू नहीं गले जगनिका मत दोकान कति चक दे जगनिका को दोकान कति ले भान दबा जगनिका हमारीका जगनिका मो दोकान को कोला कला जगनिका को रापुड़ी दा जगनिका बाद जगनिका चोर जगनिका बड़ चोर दे जगनिका पुलिस की देमी जगनिका मो दोकान में कोला कना नेले कना बुले दालो जगनिका तब आना छोड़ा जगनिका को आधी पका जगनिका मो दोकान में कोला कना बुले देले ए जगनिका ए
জগনিকা বড় বড় বানর নিয়ে যাইছে এ জগনিকা এ বাড়ি খা গোদাম কর দেখ জগনিকা গোদাম ঘর গোদাম দেখ গোদাম গোদাম কর চাবি দে জগনিকা চাবি দে জগনিকা শালা চাবিটা এই শালা চাবিটা নেই রে না না জগনিকা দিটা গোদাম দেখি দেছু জগনিকা কলা কেন বুঝে সেই না নানি ডাল চাবি দে জগনিকা হ্যাঁ জগনিকা বাড়ি কাটে ওটা দেখি গোদাম বলিয়া তো পকড়াও শঙ্কর বাবু এ বাড়া নাই ঘরে আছি গোদাম ঘর দিয়া দিয়া নলে টোটাল নাই জগনিকা মো গোদাম এ জগনিকা মো গোদাম কে কর এ জগনিকা এ বাড়িকা এ জগনিকা মো মাথা পাড় এ জগনিকা মো গোদাম মো আউ বাড় বেপার আর কিছু করি পারিনি এ জগনিকা এ বাড়িকা তত বার করমি সে সুঙ্গা রাখমি সে সুঙ্গা মধ্যে তোটু বঢ়িয়া বেপারি সুঙ্গা জগনিকা এ বাড়িকা সুঙ্গা তত রাখমি তুই বাড়িকা তত বার করমি আমি মতে সেনা ডাকিলে মু তুই জগনিকা গোদাম ঘর চাবি দেইনু জগনিকা গোদাম চাবি কে ভাঙ্গি কিনে যাইছে দেখুন ভঙ্গা চাবি এইটা জগনিকা তো বার করমি মো বাবা চাবি দে জগনিকা চাবি তুই জগনিকা দেখো গোদাম ঘর এই সত্য এটা মারি দে সত্য ক তুমি কেতে জଣ হাত অছ মো দোকান কলা কানা বলে দি তো মো দোকান মো গোদাম সত্য ক কেতে জଣ তুমি তুমি বিশ্বাস করবে মোর কথা আমি কিଏ তোমার ଯୋଉ ନାହିଁ ନା ତମ ଦୋକାନ ପିଲାଟା ମାଦୁ ମାଦୁ ହଁ ମାଦୁ ବି ପିଲାଟେ ହଁ ସିଏ ତାର ହାତ ଅଛି ସିଏ କହିଲା ତମେ ଯାହା ନବ ତମର ଅଧା ଆମ ମାଦୁ ମୋ ନିଜ ପିଲା ମାଦୁ ମୋ ପୁଅ ଭଳିଆ ସବ ଦୁଧ କ୍ଷୀର ଦେଇକି ପଳେଇଛି ଜଗନିକା ମୋ ଦୋକାନ କଳା କାନା ବୋଲେ ସେ ଜଗନିକାକୁ ରାପୁଡ଼ି ଦେବି ସେ ଜଗନିକାକୁ ମୁଁ ଦେଖେ ଜାଣି ଜଗନିକା ଆଉ କିଏ ହାତ ଅଛି କହ ଜଗନିକା ତତେ ମୁଁ ଛାଡ଼ିବିନି ସତ କହ ସେ ମାଦୁ କୁଆଡେ ଗଲା ତୁ ଜାଣିଛୁ ତୁ ସବୁ ଜାଣିଛୁ ସେ ମାଦୁ କୁଆଡେ ଗଲା ସେ ମାଦୁ ସେ ଆର ଯୋଉ ମୋଟା ପିଲା ଛୁଆ କୁଆଡେ ଗଲା ସତ କହ ମୁଁ ସତ କଥା କହୁଛି ଜଗନିକାକୁ ପଥର କଥାടി ମାରିଦେବି ସତ କହ ଜଗନିକାକୁ ମାରିଦେବି ପଥର କଥାଡ଼ି ମାରିଦେବି ସତ କହ ତୋର ଆଉ କିଏ ନେଇକି ଅଛ ସତ କହ ମାରିଦେବି ତତେ ସତ କଥା କହୁଛି ପଛ ତଳକୁ ପକ ଆଉ ଏଇ ଗୋଟେ ମୁଁ ଆମେ ଦି ଜଣ ଥାଇନୁ ସେ ଜଣେ ଆମର ଯେ ବଡ ସେ ମାଦୁ କୋଉଠି ରହୁଛି ତାଙ୍କର ଗୁଡିକ କିଛି ଲାଭ କି ମୋର ଲାଭ ନାହିଁ ମୁଁ ସଜାଏ ମୋ ଦୋକାନ କଥା ବୁଝା ସେ ମାଦୁକୁ ଯଦି ଦେଖିନି ଯୋଉଠି ଛଡାକୁ ହାଣିଦେବି ଛାଡ଼ିବିନି ତତେ ଗୋଦାମ ଘର ଦେଖେ ସେ ମୋ ବାଣ ଦେଖେ ସେ ମାଦୁ ଜଲ୍ଦି ଆ ଶଙ୍କର ନା ପଳେଇଲାଣି ଜଲ୍ଦି ଆ ଶଙ୍କର ନା ପଳେଇଲାଣି ହଁ ଜଲ୍ଦି ଆ ମୋ ଶ୍ୱଶୁର କିଏ କିଏ ବାଞ୍ଚିବେ ଏମିତି